ܗܐ. ܒܝܕܝܘ ܝܠܗ. ܗܐ، ܒܝܕܝܘ ܝܠܗ، ܓܒ ܬܣܩܢܝ. ܣܝܥܬܝ ܐܢܐ ܡܨܘܪܢ. ܗܐ، ܬܣܩ ܬܡܐ ܚܕ. ܗܠܐ ܒܣ ܡܓܢܘܟ ܡܛܐ ܠܢ ܡܕܢܐ، ܗܐ. ܣܘܡܘ ܬܣܩܚ، ܣܘܡܘ. ܗܪ ܣܘܡܘ ܬܣܩܚ. ܗܪ ܣܘܡܘ ܬܣܩܚ، ܣܘܡܘ. ܕܝܢ ܠܕܗܘܟ ܓܝ ܓܪܫܢܐ، ܗܐ. ܢܘܗܕܪܐ ܠܐ ܝܠܗ ܕܗܘܟ. ܗܐ. ܚܘܝܐ ܠܚܠܝ، ܠܐ؟ ܗܐ، ܬܘ ܦܠܛܐ ܪܢܕܐ ܝܠܗ ܚܠ. ܗܐ، ܡܚܙܚ ܠܗ. ܗܐ، ܒܣܡܐ ܐܝ ܓܢܗ. ܐܢܐ ܐܚܘܢ ܚܙܝ ܠܗ ܒܝܕܝܘ، ܠܐ ܚܙܝ ܠܗ ܗܕܟܐ، ܐܕܝܘܡ ܒܚܙܝܐ ܠܗ ܓܗܐ ܩܕܡܝܬܐ. ܐܕܝܘܡ ܓܗܐ ܩܕܡܝܬܐ. ܚܨܐ ܕܐܟܝ ܕܐܡܪܢ ܐܟܐ ܗܘܠܗ ܚܦܝܪ ܠܗ ܗܘ. ܗܐ، ܚܠ، ܗܐ. ܗܘܠܗ ܡܘܚܪܒ ܠܗ. ܗܐ، ܗܐ. ܬܡܐ ܚܦܝܪ ܠܗ، ܠܐ ܝܠܗ ܡܨܝ ܚܦܝܪ ܚܠ. ܗܐ. ܒܣ ܠܐ ܝܠܗ ܡܨܝ، ܟܡܐ ܐܝܬ ܠܗ ܚܡܪ̈ܬܐ ܠܐ ܝܠܗ ܡܨܝ ܒܫܡܬܐ. ܚܠ. ܕܐܟܝ ܒܝܡܨܝ ܚܦܪܝ ܠܗ؟ ܝܥܢܝ ܕܐܟܝ ܒܝܡܨܝ، ܐܡܐ ܡܫܝ ܠܗ ܐܢܐ؟ ܐܬܢ ܠܐ ܝܠܗ ܡܫܝ، ܠܐ ܡܨܝ ܡܫܝ. ܕܐܟܝ ܡܫܝ ܠܗ، ܠܐ ܐܢܐ. ܦܘܠܚܢܐ ܕܐܒܗ̈ܬܢ ܓܢܒܪܐ ܝܠܗ ܚܠ. ܠܐ، ܓܢܒܪܐ ܝܠܗ. ܗܐ. ܐܟܐ. ܝܕܥܬ ܐܟܡܐ ܡܠܟܐ ܝܠܗ ܩܝܡܐ ܓܘ ܐܬܘܪ؟ ܡܢܝ ܝܠܗ، ܐܝܡܢ ܡܢܝܚ ܝܕܥܬ ܐܟܡܐ ܡܠܟܐ؟ ܐܟܡܐ ܡܠܟܐ ܐܬܘܪܝܐ ܝܕܥ ܗܘܐ ܠܗ ܗܠ ܕܝܠܗ ܢܦܠܬܐ ܢܝܢܘܐ؟ ܐܟܡܐ ܡܠܟܐ، ܗܐ. 117 ܡܠܟ̈ܐ. 117 ܡܠܟ̈ܐ ܚܠ. ܟܠܗ ܫܡܢ̈ܐ ܡܝܡܐ ܣܝܩܘܡܐ ܗܠ ܐܝܡܢ ܝܠܗ ܚܟܝܡܐ، ܟܠܗ ܟܬܝܒܐ ܠܗܝ، ܘܐܢ ܡܨܠܗ ܓܘ ܟܘܐ، ܘܐܢ ܡܨܠܗ ܓܘ Facebook، ܟܠܗ ܟܬܝܒܐ ܠܗܝ. 17 ܗܘܐ ܗܠ، 17 ܗܘܐ ܚܟܝܡܐ ܚܪܐ ܠܢܦܠܬܐ. ܝܥܢܝ 117 ܡܠܟ̈ܐ، ܠܐ ܗܪ 17، 117 ܡܠܟ̈ܐ. ܠܘܗܐ ܗܘܠܗ ܫܩܝܠܐ ܡܥܬܩܐ، ܒܝܬ ܥܬܩܐ ܕܦܪܢܣܐ. ܐܟܐ ܗܘܠܗ ܡܫܘܕܪܐ ܠܗ ܝܘܚܢܢ، ܐܢܐ ܡܘܓܘܪ ܠܗ ܘܟܠܗ ܐܢܝ ܟܬܝܒܐ ܠܗ ܚܠ. ܟܠܗ ܟܬܝܒܐ ܠܗ ܒܣܡܐ ܓܢܘܟ. ܐܦ ܓܢܘܟ ܝܐ ܚܠ. ܘܕܝܐ ܫܝܬ ܩܡ ܡܣܩܝܬܝ ܠܐܟܐ ܐܢܐ ܠܗܡܢܬܐ، ܐܢܐ ܫܟܠܝܟܘ، ܒܣ ܒܝܕܝܘ ܠܐ ܡܨܠ، ܒܝܕܝܘ Facebook ܝܡܨܠ ܡܨܠܢܐ. ܐܝܢܐ ܫܟܠܐ ܘܐܢܐ ܫܘܦܢܐ ܕܐܒܗ̈ܬܢ ܟܠܗ ܡܨܠܢܐ ܓܢ ܟܘܐ ܪܒܐ ܠܐ ܫܓܙܝ ܠܗܝ. ܗܐ ܚܠ؟ ܪܒܐ ܩܡ ܡܚܕܝܬܘܢ ܠܝ، ܒܣܡܐ ܓܢܘܟܘܢ. ܚܝܠܐ ܕܐܠܗܐ ܟܠ ܥܕܢܐ ܗܘܬ ܚܕܝܐ. ܩܡ ܬܠܐ ܒܘ ܡܗܪܢ ܒܪܚܫܐ ܠܒܝܬܐ. ܗܪ ܬܚܪܢ ܠܘܟܘܢ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ ܕܐܬ ܩܘܪܒܐ ܥܕܢܐ ܝܢܐ ܩܕ ܐܣܩܚ ܐܙܠܚ ܩܪܘ ܡܘܚܒܒܐ. إن شاء الله ܒܚܝܠܐ ܕܐܠܗܐ، إن شاء الله. ܒܣܝܡܐ ܪܒܐ ܚܠ، ܒܣܡܐ ܓܢܘܟܘܢ. ܥܙܝܙܐ ܚܠ. ܐܠܗܐ ܢܛܪ ܠܘܟܘܢ، ܐܠܗܐ ܡܢܬܢ ܠܘܟܘܢ. ܐܠܗܐ ܢܛܪ ܠܘܟܘܢ، ܐܠܗܐ ܢܛܪ ܝܠܢܟܘܢ، ܒܣܝܡܐ. ܚܙܐ ܠܝ ܪܒܐ ܕܘܟܢ̈ܐ ܩܡ ܡܚܙܝܬܘܢ ܠܝ.